ଦାନ୍ତ ହ୍ୟାଲୋ ସାଙ୍ଗମାନେ ଗୁଡ୍ ମର୍ଣ୍ଣିଂ। ଆଜିର ନ୍ୟୁ ଭିଡିଓକୁ ସ୍ୱାଗତ। ତ ମନେ ପଡିବନି ଜମା ଆଉ। ଆଜିର ନ୍ୟୁ ଭିଡିଓକୁ ସ୍ୱାଗତ। ସକାଳୁ ସକାଳୁ ଦେଖ ଆଜିକି ଆସି କୋଉଠି ବହୁତ ଦିନ ପରେ ଆଜି କଣ୍ଟିନ୍ୟୁ ହେଇଛି ବ୍ଲଗଟି। ଏବେ ଏତେ କାମ ବ୍ୟସ୍ତତା ଆଉ ଦେହ ଖରାପ ସେଥିପାଇଁ ପ୍ରୋବ୍ଲେମ ଆଉ ଇଚ୍ଛା ହିଁ ହଉନଥିଲା ବ୍ଲଗ କରିବାକୁ। ତଥାପି କଣ କରିବା ମନ ବୁଝୁନି ତେଣୁକରି କରିଦେଲି। ସମୟ ବି ଅଭାବ ଆଉ କଣ କରିବା ହେଇପାରୁନି ସେଥିପାଇଁ କରି ହେଉନଥିଲା। ଆଉ ଆଜି ସକାଳୁ ସକାଳୁ ପୁରା ମୁଡ୍ ବଢ଼ିଆ ହେଇଛି ସେଥିପାଇଁ ବ୍ଲଗଟି ଷ୍ଟାର୍ଟ ହେଇଗଲା। ଆଜି ଟିକେ ସୁସ୍ଥ ସବଳ ଅଛି ସେଥିପାଇଁ ବ୍ଲଗଟି କଣ୍ଟିନ୍ୟୁ କଲି। ଆଜି ନ୍ୟୁ କାର୍ଯ୍ୟକ୍ରମ ଅଛି ଫୁଲ ଗଛରେ ବାଇଗଣ ଦେବା। ଫୁଲ ଗଛ କଣ ଲଗେଇବି ବାଇଗଣ ଗଛ ଲଗେଇ ଦେଇଛି। ଆଉ ଯୋଉ କୁଣ୍ଡ ତିଆରି କରିଥିଲି କୁଣ୍ଡରେ ପୁରା ଗଛ ଲଗେଇ ଦେଇଛି। ଫୁଲ ଗଛ କିଛିଟା ଆଉ କିଛିଟା ଯୋଉ ବାଇଗଣ ଟମାଟୋ। ଏଇଠି ବାଇଗଣ ଟମାଟୋ ଗଛ ଲଗେଇ ଦେଇଛି କୁଣ୍ଡରେ। ଫୁଲ ଗଛ 2-3ଟା ଖଣ୍ଡେ ଆଉ ବାଇଗଣ ଟମାଟୋ ଏମିତି ସବୁ ଲଗେଇ ଦେଇଛି। ଆଉ ସକାଳୁ ସକାଳୁ ତ ଘରମଣି ଆମର ଆସିକି ଗାଧେଇ ପାଧେଇ ଶୁଖିଆ ଶୁଖି କରି କାଲି ପ୍ରୋବ୍ଲେମ ଥିଲା। କାଲି ସେଥିପାଇଁ ବ୍ଲଗ ହେଇପାରିଲାନି କାରଣ ଏଗୁଡ଼ା ଟିକେ ସଫାସଫି ହଉଥିଲା। ସଫାସଫି ହେଲେ ବି ଆଉ ବ୍ଲଗଟି ହେଇପାରୁନି। ମାଣ୍ଡିଆ ଚାଉଳ ପିମ୍ପୁଡ଼ି ସବୁ ବୋହି ନେଇଯାଇଛନ୍ତି ଏଠେଇକି। ଏଇ ଜାଗା ଦେଇନି ଆଣି ଦେଖୁତା ପିମ୍ପୁଡ଼ି ବର୍ଷ ସାରା ଖାଦ୍ୟ ଯୋଗାଡ଼ କରି ରଖିଛନ୍ତି ଏଠି। ହଉ ସକାଳୁ ତ ଖରା ପାଗ ଆସିଲାଣି ପ୍ରବଳ କୁହୁଡ଼ି ବି ଛାଡ଼ିନି। କୁହୁଡ଼ି ଏଠି ଚାଲିଛି ସେପଟେ କୁହୁଡ଼ି। ଏପଟେ ଖରା ଆସିଲାଣି ଆମକୁ ତ ଶୀତ ହଉଛି ସେଥିପାଇଁ ଆମେ ସମସ୍ତେ ଆଇଲୁ ଭାରି ଛାତ ଉପରେ ବସିକି ଛାତରେ ମଜା ନେଲୁ। ଗଛରେ ପାଣି ଦିଆଦି ଚାଲିଲା। ହଉ କାର୍ଯ୍ୟକ୍ରମ ମା ଝିଅ କରନ୍ତୁ ମୁଁ ମୋର ଦେଖିସ୍ ଟିକେ ଜଗିଂ କରିସ୍। ହ୍ୱାଟ୍ କାମ ଗୋଟେ ପିଲାର ମନ ଆଂଛା ପୂର୍ଣ୍ଣ ହେଇପାରୁନି। ତାର ବହୁ ଆଶା ବାଲ କାଟି ଯାଏଗା ଟିକେ ଜିଲେପି ପକୋଡ଼ା ଖାଏଗା କିନ୍ତୁ ଖାଇପାରୁନି। ଆଉ ଜିଲେପି ଟିକେ ପକୋଡ଼ି ଟିକେ ଖାଇବ କିନ୍ତୁ ଖାଇପାରୁନି। ଇଏ ତ ଦାନ୍ତ ଘଷିନି ଦେଖେଇ ଦେଖ ଦେଖିବା ଏଇ ଛିଡ଼ା ଏଇଠି ଦେଖିବା ମୁହଁ କହନା କ୍ୟାମେରା କହନା। ଦେଖ ଏଇଠି ନିଶ ହେଇଛି ଦେଖ ଏଇଠି ଦାନ୍ତ ଘଷିନି ନିଶ ହେଇଛି। ଛି आपको क्या पता चला दादी हम कल का जीवन पूरी जाएगा। ହଉ ଯିଏ ପିକନିକ ଯିବ ଯଦି ପୁରୀ ଯିବ ମୋ ପାଇଁ ଟିକେ ପୁରୀ ଖଜା ଟିକେ ଆଣିବ ନହେଲେ ପିଠି ଫଟେଇଦେବି। ପୁରୀ ଫେଣି ଟିକେ ଆଣିବ ହେଲା। ବହୁତ ଭଲ ଲାଗେ ଛାତରେ ବହୁ ଅପରିଷ୍କାର ହେଇଥିଲା ଆଉ କାଲି ସବୁ ସଫାସଫି ହେଲା। ସଫାସଫି ହେଇସାରିଲା ତାପରେ ଏବେ ଯେହେତୁ ଖରା ଦିନ ଆସିଲା ଏ ଯୋଉ ଧାନ ଫାନ ଟିକେ ଶୁଖା ଶୁଖି ହବ ସେଥିପାଇଁ ପରିଷ୍କାର ପରିଚ୍ଛନ୍ନ କରାଯାଉଛି। ଦେଖ ଆମ ଗଛରେ କି ବର କୋଳି ଫଳିଛି। ଦେଖ କେଇଜା ବରକୋଳି କୋଉଠି ଏଇବା ଏଇଟା ତ ଭଣ୍ଡା ଏ ଭଣ୍ଡା ଏଇଟା ଦେଖ ସେଇଠି ଫୁଲ ସେଇ ଫୁଲ ତୋଳା ହଉଛି ଦେଖ। ଏଠି ଗୋଟେ ଫୁଲ ଏଇ ଯେ ଦେଖ ସେଠି ହେଇଯିବ ଦିନରେ ହେଇଯିବ ପିଙ୍କି ସକାଳେ ସକାଳେ ଫୁଟିବ। ଏଇ ସେ ଯୋଉ ଫୁଲଟା ଏଇଟା ସକାଳେ ଏଇନା ଫୁଟିଛି ପିଙ୍କି ତ
तोला ହେଇଗଲା ପିଙ୍କ ଫୁଟିଛି ଏ ଯୋଉ ହ୍ୱାଇଟ ଫୁଟିଛି ଧଳା ଏଇନା ଫୁଟିବ ଖରା ପଇଲେ ଗୋଲାପୀ ଗୋଲାପୀ ହେଇଯିବ ଦେଖ ଗୋଲାପୀ ସେଇଟା କାଲିର ଗୋଲାପୀ ଗୋଟେ ହେଇକି ଅଛି ଏଇଟା ଗୋଲାପୀ ହେଇକି ଅଛି ବାସି ହେଇଛି ବୋଲି ସଜ ଫୁଟିଲେ ଧଳା ବାବା ସେ ଅପର ହେଇଛି ଆଉ ଗୋଟେ ନଗି ଗୋଟେ କରିଦେଲାନି ଏ ଉପରକୁ ଯେ ନା ଗୋଲାପୀ ହେଇଛି मस्ते सारे हे देखो कोयली देखि नथबो देखो कोयली आइले कोयली का गलारी ता आखि तो पूरा नाली नाली होरा एठी कोटे कोयली का कोयली एटा घूत कुमारी घुओ कुमारी एटा फूल केते कड़ होईची प्रभु फुटिबो आ रजनीगंधा तक उठी वर्षे के गोटाए फूल फुटुची किंतु तार धाजपता नाही आ देखो ए फूल फुटुची आ देखो दादी हमर के नया फूल फुटुची नुआ फूल ना एटा हला पुराना फूल यार फूल मंजी सिटे प्रबल धरती गछ सेठी गोटे चारा आनथले आउ मन बुझिलानी तेन करी बाइगण गछ लगेइतिली औ बोल ना जो तोरे बाइगण हबे हमें हमर बाइगण नबा आ गई लोका नदिया हौ चलो तळकु गले हम देखेइबु आ तळकु एबे आसी गेलु तळकु एबे आसी कि कार्यक्रम सारी कि मु जाई कि माछ नै कि आइलानी चुना माछ आज हमर बहुत दिन पर माछ तकारी हबो टिके चुना माछ देसी एकटा हमर बन्या बनी चलछि देसी चुना माछ केदांडी पितुरुड़ी ओलुआ चिंगी महुरुड़ी चुंगुड़ी छुआ एटा हमरा बन्या सरी गेला आज दी पर पूरा चुना माछ झोल खावा चलो मु चलली बिल्लू को बिल्ले पहुंच देखिए आउ संग माने बिल्लो जाई कि आसिले एरी बिल्लो जाई कि एते टेंशन अछि पूरा धान फान सब नै कि आसिले एरी माने मोबाइल नै कि जाई हेलानी आ एते व्यस्तता रे चार्ज बसैतिली चार्ज नथला सकाळे चार्ज बसैतिली आ बिल्ली को जिया को नै कि जिया को मन नै आ पुणी सकाळे एटी वीडियोटा कंटिन्यू आरंभ होइतला पुणी एटी शेष होबा को बसिलानी पुणी एटा जे दी पर जेतु 4टा बाजे को बसिलानी आ एबे साथी यदि बिल्लू आसिली खाई पी कि शीत प्रबल होला आसी छात ऊपर बसिजु लिसिनु तार आसी ओलिया ओली करथन जेहेतु हमर मुग पड़ीथला एठी कूलर दुआ जेडी बिरी सुखी आइतला मुग सुखी आइतला आ सब तोला तोली हैला आ एठी आमे बसी समस्त गडुचु सोई कि दर्पण देखि देखि जोइ फोटो यू देखुना दादी एडी गुडी लो ऊपर छाड़ीबा लिसिन लिखुना ताकर ओलिया ओली कार्यक्रम चलै छथि मु मोर एठी बसी कि शूट करिया रे बसी छी मुगरा सब खेलिया खेली करी आड साड पकई दे मु करते शीत हूँ चलो प्रबल शीत एत शीत हूँ मुहटा घोर हो शोची कि मुह भर शीत कमी पशि शीत बुला कर शीत दिन बेसी फूलर आश्रय नुह कि शीत दिन सब फूल फुटो जमी आ मुहर भी सेमती गोटे गोटे फुटी जाऊँ शीत फूल फुटी तम दिन पुअर फुटुची आ मुहर भी फुटी जाऊँ शीत दिनिया फूल शीत दिन हेल्ले फूल फुटिज आ मो मुहर तो फुटुनी आ देखुना मो मुहर जमा फुटुनी मोर खाली शीत फुला है जे मोर कार्यक्रम करदे सकाल जगी दौड़िया पलैले बेसी होनी चलो आज वीडियो भल लगे टे लाइक करदे चैनल को सब्सक्राइब कर जो मैंने नुआ देखती प्रथम चैनल टाइम सब्सक्राइब करदे चैनल रे आउ नेक्स्ट वीडियो पहुँच पार तेणुक हाँ निश्चित बाय बाय।
ଆଜିର ଚ୍ୟାନେଲଟାକୁ ଏଇଠି ରଖିଦେଉଛୁ। ଆଜିର ଭିଡ଼ିଓଟାକୁ ଏଇଠି ରଖୁଛୁ। ଭିଡ଼ିଓ ଭଲ ଲାଗେ ଟିକେ ଲାଇକ୍ କରିଦେବେ। ରଖୁଛୁ, ବାଏ ବାଏ।